ສະບາຍດີຈ້າ ສະບາຍດີສຸຂຸສຸຄົນ ກໍສະຫວັດດີເດີ ສະຫວັດດີຕອນເຊົ້າ. ນ້ຳຂ້ອຍໄຫຼຈັກໆ ອອກໄປເບິ່ງວ່າມັນ ສະຫວັດດີຕອນເຊົ້າທີ່ບ້ານສວນຈ້າ ພີ່ນ້ອງຈ້າ. ເບຍບັກຫຸ່ງກໍຫາກະຕິດ. ປ້າດ ຈະໄດ້ມາຖອນຕົ້ນໝາກຖົ່ວແຮ່ຖິ້ມ ແລ້ວມັນຫຼາຍແຮງໂພດລະ. ສະຫວັດດີຕອນເຊົ້ານະຄະ ທັກທາຍຕອນເຊົ້າຈ້າ ພີ່ນ້ອງຈ້າ. ຕົ້ນໄມ້ກະງາມແດ່ບໍ່ງາມແດ່. ຕົ້ນມະເຂືອນີ້ຕາຍເນາະ ບໍ່ງາມ. ພອດປາກະເຕັມຢູ່ ປາຫຼາຍໆ ປາຂຶ້ນ. ດີໃຈເພິ່ນຊິເໝົາໝອງປາ ເພິ່ນກໍບໍ່ເໝົາຊ້ຳ ເພິ່ນຖາມຜົວແລ້ວຜົວບໍ່ເໝົານຳ. ປາ ຕັກກະແຕ ຕັກກະແຕ ງາມອີ່ຫຼີຕົ້ນພ້າວຕົ້ນນີ້ນະພີ່ນ້ອງ. ສະຫວັດດີຕອນເຊົ້າກັບບັນຍາກາດຕອນເຊົ້ານະຄະ ຄຶ້ມຟ້າຄຶ້ມຝົນພີ່ນ້ອງເອີຍ. ເບິ່ງແດ່ ນ້ຳປາຂ້ອຍຄືຊິຂຸ່ນໆ. ຕົ້ນໝາກພ້າວແມ່ນວ່າງາມ ງາມແທ້ເດ້. ຕົກໜ້າ ຈະໄປເຂົ້າໄປຫາມັນສຸ່ມສີ່ສຸ່ມຫ້າເດີພີ່ນ້ອງ. ມື້ເຊົ້ານີ້ຕື່ນມາແຕນຕອດ ເບິ່ງແດ່ ນີ້ຮອຍມັນຕອດ. ຫາກະເຊົາເຈັບ ເຈັບຢູ່ ໄຄແຕ່ມັນຕອດແມ່ດຽວ ມັນຫຸ້ມຊະ ມັນຫາກຕອດແມ່ດຽວ. ເພາະວ່າໄປສູນໃບ ໄປສູນຮັງມັນ ຊິພາໄປເບິ່ງຮັງແຕນ. ຕົ້ນໝາກພ້າວກຳລັງງາມ. ມື້ນີ້ພອດປາຫຼິ້ນນ້ຳນະ ຕື່ນເຊົ້າມານະ ປາມັນຫຼາຍ. ດີໃຈວ່າເຂົາຊິເໝົາໜອງປາໃຫ້ ເພິ່ນຮອດບໍ່ໄດ້ເໝົາຊ້ຳ. ໄດ້ມາເລາະແປງແຫຍ່ອີກແລ້ວ. ພຽງຢາກຢືນມີຄຽງໜ້າໃນ ບັນຍາກາດຍາມເຊົ້າຈ້າພີ່ນ້ອງ. ຕອນນີ້ ຕົ້ນໄມ້ເຮົາກໍ ຊິພາໄປເບິ່ງຮັງແຕນຕອດຂ້ອຍ ຍັງເຈັບບໍ່ເຊົາຢູ່. ໄຄແຕ່ມັນບໍ່ຕອດ ຕາຂຽວ. ກົ້ມລົງລ້າງຖັງ ເພາະວ່າແຕນຕອດ ພີ່ນ້ອງເອີຍ ຕົກໃຈເບິດມື້ເຊົ້ານີ້. ຢູ່ບ້ານຕົວເອງແທ້ໆ ກະແຕນຕອດ ແຕນຕ່ອຍ. ນີ້ກະຄວາມຂຽວງາມຂອງທຳມະຊາດບ້ານເຮົາ. ຂ່ານີ້ກຳລັງໃຫຍ່ຂຶ້ນງາມ. ກໍໜໍ່ໄມ້ກໍເລີ່ມໃຫຍ່ແລ້ວຈ້າ. ໄປເບິ່ງຮັງແຕນ ຜັກອີ່ຕູ່ກຳລັງງາມ ນີ້ງາ ຊິມາຖາງຫຍ້າໃຫ້ເພິ່ນກັນ. ແຕ່ຫົວກະພາເພິ່ງຈະຕິດ ເບິ່ງແດ່ ຕົ້ນໝາກພ້າວຊະປະງາມແທ້. ໜໍ່ໄມ້ກໍກຳລັງຂຶ້ນກໍໃຫຍ່ນະຄະ. ອີຫຍັງກໍບໍ່ສູ້ບັກຫຸ່ງຕົ້ນນີ້ດອກ ທົນຂະໜາດ. ໂອ້ ຄວາມວ່າດົກ ດົກແທ້ດົກວ່າ. ໜໍ່ໄມ້ໃຫຍ່ກໍນີ້ກໍເລີ່ມຂຶ້ນແລ້ວເດີ. ຈະໄດ້ເອົາອິດອອກ ແລະ ອິດມັນຂວາງຮາກມັນ. ກໍນະກະ ພາມາເບິ່ງຮັງແຕນຕອດຂ້ອຍ ຂ້ອຍຕົກໃຈເບິດມື້ເຊົ້ານີ້. ຕົ້ນໝາກພ້າວແຄມນ້ຳນີ້ມີຮັງແຕນ ຮັງບັກໃຫຍ່. ໂອ້ ຮັງບັກໃຫຍ່ໜຶ່ງ. ປາ ເບິ່ງຮັງບັກໃຫຍ່ ເຮືອນເຈົ້າຂອງແທ້ໆ ແຕນຕອດ. າຍແຕ່ມັນບໍ່ຕອດຕາ. ຮັງບັກໃຫຍ່ໜຶ່ງພີ່ນ້ອງ. ຕົ້ນໝາກພ້າວຕົ້ນນີ້ມັນຢູ່ລິມນ້ຳ ກຳລັງເລີ່ມສັດ ບໍ່ຄ່ອຍໄດ້ໃສ່ຝຸ່ນເດ້ ມັນກໍຢູ່ລິມນ້ຳ. ຕົ້ນໝາກພ້າວມັນຢູ່ລິມນ້ຳ ມັນບໍ່ໄດ້ຄ່ອຍໄດ້ໃສ່ຝຸ່ນ. ຈຸນຊີກໍຈະໝົດແລ້ວຈ້າ ແລ້ວກໍຈະທຳຂຶ້ນມາໃໝ່ອີກນະຄະ ຈຸນຊີຂ້ອຍ ນີ້ ມາໃນໝາກຫຸ່ງນະ ຄວາມວ່າດົກ. ຜັກນາງເລີດກຳລັງຕິດ. ຜັກນາງເລີດກຳລັງຕິດ ຂ້ອຍຂຸດໄປປູກກັນເຈື່ອນ. ກັບມາທົ່ວທິດປອງສິດຂອງໄທ ພາພີ່ໄປ. ດຽວຈະມາລົດຕົ້ນໄມ້ຂ້າງໃນ ເພາະຂ້າງໃນມັນໂດນນ້ຳ. ນີ້ແຫຼະບັນຍາກາດບ້ານສວນ. ເຮົາກໍຊິໄປຫາຖາງຫຍ້າປູກຕົ້ນໄມ້ກ່ອນ ແຕ່ຊິຍ້າຍຊ້ອນເງິນຊ້ອນທອງໄປໃສ່ເອງ. ຍ້າຍຊ້ອນເງິນຊ້ອນທອງອອກໃສ່ກະຖາງກ່ອນ. ອາກາດດີໆ ໄປຫາຖອນຫຍ້າໃຫ້ມັນແລ້ວກ່ອນເດີພີ່ນ້ອງ. ໄປຫາຖອນຫຍ້າໃຫ້ມັນແລ້ວກ່ອນ ອາກາດກໍດີໆ ຝົນຕົກລິນພີ່ນ້ອງ ທີ່ບ້ານສວນຂອງເຮົານະຄະ. ຊິໄປຖາງຫຍ້າໃຫ້ຕົ້ນໄອ້ອັນນີ້ໃຫ້ມັນແລ້ວ. ເບິ່ງໝາກແຕງ ໝາກແຕງຂ້ອຍກຳລັງຊິສຸກ. ສຽງຟ້າມາອີກແລ້ວ ວັນນີ້ຝົນຈະຕົກລິນເຫຼືອຄະ? ຕົກເລີຍຄ່ະ ບັນຍາກາດຈະໄດ້ດີ ເພາະຕົ້ນໄມ້ເຮົາກຳລັງສວຍ. ແຕງ ມາປິດໝາກແຕງໄປກິນກັນ. ເບິ່ງບັນຍາກາດບ້ານເຮົາພີ່ນ້ອງ ບັນຍາກາດບ້ານສວນຂອງຄົນຢູ່ຄົນດຽວນະຄະ ຢູ່ຄົນດຽວຊິວໆ ມາຖອນຫຍ້າ. ຊິບໍ່ຢາກໃຫ້ຫຍ້າໂຕນີ້ມັນຂຶ້ນ ເພາະວ່າດຽວເຮົາກໍຊິໃຫ້ມັນແປ່ນເປັນທາງເດີນ. ໄຊເກົາຫຼີກໍກຳລັງເລີ່ມແຕກ. ນີ້ໝາກແຕງເຮົາ ປີບ ມີໜ່ວຍດຽວນີ້ແຫຼະຈ້າ. ຖ່າຍຮູບກ່ອນ ມີໜ່ວຍດຽວ ຈະເອົາໄປກິນແລ້ວ ມັນສຸກແລ້ວນີ້. ຂວັນມັນອັນນີ້ແລ້ວ ຂວັນມັນໄອ້ເຖົ້າແລ້ວ. ກໍຈະຕາມເງົາໄມ້ ເງົາໄມ້ກຳລັງແຕກຍອດ. ນາງປູກແຕງໂມໃສ່ ປີບ ໄຊເກົາຫຼີຂ້ອຍງາມເນາະພີ່ນ້ອງ ເບິ່ງແມ ເບິ່ງ ເບິ່ງ ຜູ້ ຂຽວສຸດເລັ່ງ ໄຊເກົາຫຼີລາວຂຽວສຸດເລັ່ງ. ໄດ້ໝາກແຕງໄປກິນ. ສົ້ມຂຽວຫວານນີ້ຕົ້ນມັນຊິຂຶ້ນຢູ່ບໍ່? ພໍໄດ້ແຕ່ກູດໆ ສ່ຳນີ້ ກູດໆ ແລ້ວກະບົ້ງໝາກມະແລງໝາກມາກັດ ແລ້ວກະບໍ່ຍັງ. ປວກບໍ່ອອກບໍ່ເນາະ. ຄົວໜ້າບ້ານລາວມີແຕ່ດອກດາວເຮືອງ ລາວກໍຈະຈະເລີນຮຸ່ງເຮືອງວ່າຊັ້ນ. ປູກດອກດາວເຮືອງກຳລັງງາມພີ່ນ້ອງ ນີ້ກຳລັງແຕກຂຶ້ນມາ. ຖາງຫຍ້າໃຫ້ເພິ່ນກ່ອນ ຖາງເມື່ອວານມັນບໍ່ແລ້ວ. ອາກາດດີ ຖາງຫຍ້າໃຫ້ຕົ້ນດາວເຮືອງຈ້ະ. ບາງຄົນກໍຖາມວ່າບໍ່ໄດ້ດຳນາບໍ່? ພອນລາຢູ່ຜູ້ດຽວບໍ່ໄດ້ເຮັດນາເດີຈ້າ. ແຕ່ວ່າ ວ່າຊິໄປດຳນາຊ່ອຍບ່າວປີຊາກໍບໍ່ໄດ້ໄປຊ້ຳເອ. ຄາແຕ່ເບິ່ງເຂົາເຈົ້າເຮັດເຮືອນ ບ່າວປີຊາກໍດຳແລ້ວແລ້ວ ເພາະວ່າບໍ່ໄດ້ເຮັດນາຫຼາຍຫັ້ນນະ ເຮັດແຕ່ວ່າ ເຮັດແຕ່ພໍກິນ. ເພິ່ນເຮັດນາ ພໍແຕ່ໄຮ່ໃຫຍ່ທັງລຸ່ມ ບໍ່ກີ່ໄຮ່ເອງ. ພິ່ນເຮັດນາບໍ່ຫຼາຍ. ສາວພະລາຊື້ເຂົ້າກິນຈ້າ ນາງກິນເຂົ້າເຈົ້າ ນາງບໍ່ໄດ້ເຮັດນາເດ້ຈ້າ ເຮັດແຕ່ສວນນີ້ແຫຼະ ກອກໆແກກໆແຕ່ລະມື້. ໃຫຍ່ມາມັນຄືຊິງາມ ດອກດາວເຮືອງ. ເຄິ່ງນີ້ຊິເປັນດອກສີເຫຼືອງເດ້ນີ້ ເຄິ່ງໄປນີ້ ເຄິ່ງໄປນັ້ນຊິເປັນດອກສີແດງ. ຕົ້ນດອກສີແດງ ຕົ້ນມັນຊິໃບໃຫຍ່ເດີ້ ຕົ້ນດອກສີແດງມັນຊິໃບໃຫຍ່ໆ ໃບມັນຊິໃຫຍ່ໆ. ໃບໃຫຍ່ໆ ຕົ້ນກໍຊິເປັນພຸ່ມໃຫຍ່ພ້ອມເດ້. ທີ່ກຳລັງງາມ. ຕາຍນຳ ຊິລົກ ຄັນຝົນຕົກລິນຊິລົກມາສ້ອມໂຕຕາຍກ່ອນ ຕາຍຫຼາຍເຕີບຢູ່. ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ແຫຼະຈ້າ. ຂອບຄຸນທຸກຄົນທີ່ຍັງຕິດຕາມເດີຈ້າ. ສະບາຍດີເດີຈ້າ. ຊິຖອນຫຍ້າອັນນີ້ໃຫ້ມັນແລ້ວກ່ອນ. ສະຫວັດດີເດີພີ່ນ້ອງ.